ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 22 አፕሪል ሰነት 2026 ዱሉይ ለሀለ አክባር ቀርብ እግልኩም። ከክመ ልሙድ አርእስ አክባር። ወፍድ ኤረትርያ ዲብ 47 እጅትማዕ ልጅነት ሰብ መቅደረት ሕቁቅ ወአድሐን አጀኒት ተውደ ሀበ። ከዛን ከርከበት ጽበጥ ማዩ እንዴ ቀዝረ፣ እተ ገብእ ለሀለ ወራታት ዐማር ጀራዲን ዶር ቀድም ክምሰል ሀለ ትሸርሐ። እት ምዴርየት ግብለት ደንካልያ መትነፋዕ ሸዐብ ዲብ ከደማት እጅትማዕየት ለልትሐመድ ክምሰል ሀለ ተሐበረ። ምን አክባር ካርጅ፣ ርኢስ አሜሪከ ዶናልድ ትራምፕ ናይ ዶሉ እትፋቅ አብጠሮት ዘብጥ ለአትራይሙ። እስራኤል ወሐረከት ሕዝቡላህ እብ ኪደት እትፋቅየት አብጠሮት ዘብጥ ሕድ ሸክያ። ርኢስ ዩክሬን ባጥር ለዐለ ዐነድር ብትሮል ድሩዝባ እብ ሐዲስ ክምሰል አንበተ አትአመረ። ምን አርእስ አክባር ዲብ ተፋሲሉ። ወፍድ ኤረትርያ ዲብ 47 እጅትማዕ ልጅነት ሰብ መቅደረት ሕቁቅ ወአድሐን አጀኒት ተውደ ሀበ። እሊ ለከስስ ተቅሪር ምን ስሌማን እስማን ዐቤ ታብዕዉ። ምን ለትፈናተያ መአሰሳት ለቄመ ወፍድ ኤረትርያ፣ ማለ 21 አፕሪል ዲብ 47 እጅትማዕ ለጅነት ሰብ መቅደረት ሕቁቅ ወአድሐን አጀኒት ምን ቃብል ተውዴሕ ሀበ። ለእብ አሰይድ ምሕረተአብ ፍሰሃዬ ዲብ ውዛረት ዐመል ወመንገፎ እጅትማዕየት ሙዲር ዓም ቅስም መንገፎ አጀኒት ለትመረሐ፣ ወካይል ውዛራት ተዕሊም፣ ዓፍየት፣ ሕስር ካርጅየት፣ ዐድል፣ መሕበር ወጠኒ አዋልድ አንሳት ኤረትርያ ወሰፋረት ኤረትርያ ዲብ ኢትዮጵያ፣ ወወኪል ሳብት እትሓድ እፍሪቅያ፣ መፈወድየት እቅትሳድ ሙነዘመት መጅልስ ቅራን ወእፍሪቅያ ወእትሓድ እፍሪቅያ ለብእቶም 15 ነፈር ለከምክም ወፍድ፣ ተቅሪር ዓም ወራት መትሓባር ዲብ ዘበናይ ቃኑን ምስል መዕያ ለለአሻርክ መሕበራይ ወራታት እግል አከዶት ሕቁቅ አጀኒት ቀደመ። ለወፍድ ዲብ ከሪጠት ገበይ እድንያይ ቃኑን ለገብአት ሳናይ፣ አሰሶት ልጃን ዕሪት፣ መዓወነት መአሰሳት እግል ትትደቀብ ለገብእ ጅህድ ወሄራር፣ ሄራር ዓፍየት ዳይም፣ አግቡይ ሙነት ወደሐን አጀኒት እግል ልትአከድ ልትሰርገል ለሀለ ሽቁል ወፍሬሁ፣ ዐዋዲ ዴራይ እግል ልስረት ወሕጉዛም እግል ልትሰደው ለአመመ ሽቁል፣ እተ ክምሰልሁመ ዲብ ናይ ሐምስ ሰነት ስታት ሽቁል መጃል ተዕሊም፣ ምን ሰነት 2026 አስክ ሰነት 2030 ለረከዘ ፋይሕ ወእብ ዓላብ ለተላ ሸርሕ ቀደመ። ከደማት ረውደት እግል ልፍያሕ ገብእ ለሀላ ጅህድ እበ ለከስስ ወፍድ ኤረትርያ፣ ዲብ ሰነት ድራሰት 2025 ወ2026 ሌጠ፣ እብ ዓመት 1800 ረውደት ሐዲስ ክምሰል ትሸቀ፣ ወ5000 ሙደርሲን ሐዳይስ ዲብ ሽቁል ክምሰል አተው እንዴ ሐበረ፣ እሊ ክፋል ወአተላላይ ናይለ ኤረትርያ አሳስ ትሩድ ዲብ ንዛም ተዕሊም እንዴ በኔት፣ ናይለ መጽእ ወክድ መሕለኪት እግል ትባልሕ ትወድዩ ለህሌት ጅህድ ክምቱ አፍሀመ። ወፍድ ኤረትርያ እብ ተውሳክ ለትቀደመ እቱ ሰኣላት በሊስ ሀበ። ዲብ ደንጎባ ረኢስ ለጅነት ሰብ መቅደረት ሕቁቅ ወአጀኒት አፍሪቃ፣ ኤረትርያ ዲብ ሕሽመት ወሕፍዘት ሕቁቅ አጀኒት ለሰጀለት ተዕቦት እንዴ ሐመዳ፣ መሻረከት ወጽምዶ ወፍድ ኤረትርያ ሐመዳ። ሐምደከ ስሌማን እስማን ዐቤ። ዲብ ብዕድ ከበር ምን ንትዐዴ፣ ከርከበት ጽበጥ ማይ እንዴ ረዘቀ፣ እተ ገብእ ለሀለ ወራታት ዐማር ጀራዲን ዶር ቀድም ክምሰል ሀለ ሐረስቶት ወሰብ ምህነት ሐርስ ሸርሐው። መስኡል መክተብ ሐርስ ዲበ ምዴርየት አሰይድ ነገደ ገብረአብ ዲበ ለሀበየ ሐብሬ፣ ቀደም እለ ዲብ አግደ መሓዛት ከርከበት ወሳወ ወራታት ዐማር ጀራዲን ገብእ ምንመ ዐለ፣ እብ ሰበብ ሕዳን ማይ ከርስ ምድር ለተዐናቀፈው ሐረስቶት ክምሰል ህለው ዲብ ወዴሕ፣ ምስል መትሸቃይለ ከዛን ለወራት ገማል ሰኒ ትገይስ ክምሰል ህሌት አፍሀመ። አስክ እለ 650 ሄክታር እብ ጀሪፍ ለልትዐመር ድዋራት ክምሰል ሀለ ለሐበረ አሰይድ ነገደ፣ ከዛን ከርከበት ዲብ ረአስለ እተ መሽሩዕ እምጽኡ ለሀለ ተቅይር፣ ዐማር ጀራዲን ወእተይ እብ ጅንስ ወቅያስ እግል ሊዚድ በክት ክምሰል ፈትሐ ሸርሐ። ሰብ ጀራዲን እብ ጀሀቶም፣ ቀደም እላ፣ ቀደምላ ከዛን እግል ዐማር ጀራዲን ወዐወሊ ድሁር እግል ልሕፈሮ ብዞሕ ከስሮ ክምሰል ዐለው፣ እብ ሰበብ ሕዳን ማይ እንዴ መሽገው ለአበጥረው ክምሰል ዐለውመ እንዴ ሐበረው፣ ለከዛን እንዴ ትሸቀ፣ ማይ ካፊ ክምሰል ጸብጠ፣ ማይ ምን ቅሩብ እግል ልርከቦ ክምሰል ቀድረው ወእተዮም ክምሰል በርከተ ሐበረው። እት ምዴርየት ግብለት ደንካልያ መትነፋዕ ሸዐብ ዲብ ከደማት እጅትማዕየት ለልትሐመድ ክምሰልቱ፣ ምዲርለ ምዴርየት አሰይድ ሙሰ ሐጂ መሐሞዳ ሐበረ። አሰይድ ሙሰ ዲበ ሐልፈያ ሰኖታት ሕርየት፣ ሕኩመት ኤረትርያ ዲብ መአሰሳት ከደማት እጅትማዕየት እበ ለወዴተ ክሰአት ረአስማል፣ 24 ረውደት፣ 16 ናይ መንብታይት፣ ሐምስ ናይ ምግበይት ወሐቴ ናይ ካልአይት ደረጀት እብ ዓመት፣ 46 መአሰሰት ተዕሊም፣ ስስ ዕያደት፣ ሰለስ ንቅጠት ዓፍየት ወዲብ ሰማን እዳረት ደዋይሕ መሻሬዕ ማይ ዱሉይ ክምሰል ሀለ ሸርሐ። ፈሀም መጅተማዕ ዲብ መትነፋዕ ወመርዒት መአሰሳት ከደማት እጅትማዕየቱ ዲብ ለዐቤ መጽእ ክምሰል ሀለ፣ ደማነት ዓፍየት እም ወጅናሀ እግል ትትአከድ ለገብእ ጅህድመ ፍገሪት ሰኔት ትትረከብ ምኑ ክምሰል ህሌት ወፍድኢት ዲብ ኩሉ ሰበት ባጽሐት ሕማማት ወመደረቱ ክምሰል ትገልጸጸ አብርሀ። ሸዐብ ዲብ ሕፍዘት ማይ ወትርበት ወአስነዮት አግቡይ ሐዞት ውቅል ለአገደ ክምሰል ሀለ ለሐበረ አሰይድ ሙሰ፣ ዲብ ዐማር ሐርስ እበ አፍራድ እንቡት ለሀለ ወራታት ለለአትናይት ሰበት ቱ፣ እግል ልፍያሕ ልትከደም ክምሰል ሀላመ አፍሀመ። አሰይድ ሙሰ ዲብ ደንጎበ መሐገዝ መዋሰላት ሐል እግል ልትባሰር እግሉ ትፋነ። ዝክረት 25ይት ሰነት መትአንባት በራምጅ ሬድዮ ክርን ገቢል እብ ብዳዌት ዲብ ፎርቶ ሳዋ ተዐየደት። ዝያድ ተፋሲል ምን ዓሽ አስማንዳር ልትቀደም። 25ይት ሰነት መትአንባት ሬድዮ ክርን ገቢል ኤረትርያ እብ ህግያ ብዳውየት፣ ዲብ ዮም 17 ወ18 አፕሪል እት አዳርሰር ምዴርየት ፎርቶ ሳዋ እብ ለትፈናተ በርናምጃት ተዐየደት። እት በርናምጅ ለዝክረት፣ ዲብ አትሐሶሳይ ዓዳት ብዳውየት፣ አህምየት ምህሮ እብ ህግየ እም፣ አስረቶት ዐዋዲ ዴራይ ወመሻረከት አንሳት ዲብ ተዕሊም ወሬድዮ ብዳውየት ለረከዘ ወዐለ ገብአ። እተ መናሰበት ሓክም አቅሊም ጋሽ በርከ ሰፊር መሐሙድ ዐሊ ሕሩይ፣ ቃእድ መታብዐት ሕዱድ ቅያደት ቅብለት ምውዳቅ ጸሓይ ኮሎኔል ዮናስ ብጹዕ አምላክ ለብዲቦም ቅያደት ዴሽ፣ ሜርሐት ደያናት ወዐባይ ዐድ እተ ክምሰልሁመ ዐዙመት ለገብአት እግሎም ሐው ሱዳንይን ሓድራም ዐለው። እት ውዛረት እዕላም ሙዲር ዓም ቅስም ሬድዮ አሰይድ ግርማይ በርሀ እተ አስመዐ ከሊመት፣ ሕኩመት ኤረትርያ አህምየት ዔማት አክባር ዲብ አምዕላይት መናበረት ምጅተማዕ ወብነ ወጠን እንዴ ፈሀመት፣ ሐቆ ሕርየት በርናምጅ ሬድዮ እብ ኩለ ሀገጊት ክምሰል ለአነብት ወዲሃ ቀራር ምህም ክምሰል ዐላ፣ በርናምጅ ህግየ ብዳውየት ህዬ ፍገሪት ናይ እሊ ዲብ እሊ መጃል እሊ ገብእ ለዐለ ሽቁል ክምሰልቱ እንዴ ሐበራ፣ እብ ሑዳም ገብእ ለሀለ ሽቁል እግል ልፍያሕ፣ ጀሃት ሕኩመት ወአንፋር ቆምየት ብዳውየት ዲብ አፍረዮት ጂል ሐዲስ እግል ልክደሞ አትፋቀዳ። ሓክም አቅሊም ጋሽ በርከ ሰፊር መሐሙድ ዐሊ ሕሩይ እብ ጀሀቱ፣ እግል ዐቦት በርናምጅ ሬድዮ ብዳውየት፣ ስን እት ተዕሊም ትትረአ ለህሌት መሻረከት ድህርት ወአንፋር ቆምየት፣ ወዲብ ክሉ ናይ እጅትማዕየት፣ እቅትሳድ ወዓዳት መጃላት ናይለ ምጅተማዕ እዴ ወደ ለሀለ ሓላት እግል ልትነወክ ሕበር እግል ልትከደም አትፋቀዳ። መስኡል ፈሬዕ በርናምጅ ሬድዮ ብዳውየት አሰይድ በኪት ሳልሕ ህዬ፣ ዲብ እርሳል በርናምጅ ለትርኤት ዐቦት ሐቆለ ሸርሐ፣ ኢረኪብ መቅደረት አዳም አግደ ህዬ ናይ አዋልድ አንሳት አስክ እለ ሐል ኢረክባ ለዐበ መሐገዝ ክምሰልቱ ሸርሐ። ዲበ መናሰበት ምህሮ ህግየ ብዳውየት እብ ላቲን፣ ሕፍዘት ዐዋዲ ሰኒ ወአስረቶት ዐዋዲ ዴራይ፣ ዐቦት ፈን ወመሐለኪቱ፣ ወዶር ወመሻረከት አንሳት ለታይን አርበዕ ክቱብ በሐስ ቀደማ። ሹክረን ዓሽ አስማን። እት ቤት ከበር ምን ንትዐዴ ዲብ ምዴርየት ስነይ እተይ ሐርስ እግል ልበርክት ለአመመት መሓደረት ዲብ ዮም 21 አፕሪል እግላ ዲብ ሐርስ ከረም ወጀሪፍ ለሸቁ ሐረስቶት ተህየበት። መስኡለት መክተብ ሐርስ ዲበ ምዴርየት አሰይደ ለምለም ዘርአይ ዲበ ለሀበቱ ሸሬሕ፣ ዲበ ሐልፈያ ክልኤ ሰነት ዝላም አጊድ እንደ አንበተት አጊድ ሰበት በጥረት እተይ ሐረስቶት እዴ ክምሰል ገብአት ዲቡ ዲብ ተሐብር፣ ምን እሊ እግል ልድሐኖ ሐረስቶት ምስል ሰብ መቅደረት ዲብ ልትዓወኖ መዳሊቶም ካፊ እግል ሊደው ትላኬት። ሰብ መቅደረት ሐርስ እብ ጀሀቶም፣ ቀደም ከረም ለገብእ ወራታት ሕፍዘት ማይ ወትርበት ዲብ ርሽድ ትርበት ዶር ዐቢ ሰበት ቡ፣ ሐረስቶት እበ ትወቀለት እግል ልሻርኮ ዲቡ አተንብሀው። ሀረሞ ወባልዒን ዲብ ወክድ ሐቆ ኢትወርከው፣ ዲብ እተይ ደረር ክምሰልቦም እንደ ሐበረው፣ ሐረስቶት ሽፍር ስናዐት ዲብ ዓፍየት አዳም፣ ንዋይ ወድዋር ለአሰብበ መደረት እብ ዋጅብ እንደ ፈሀመዋ፣ ዲብ ሽፍር ጠቢዐት እግል ለአተንክቦ ወለ እብ መዓወነት ውዛረት ሐርስ ወርዝቅ በሐር ምን ሀረሞ በሐር ለልትዳለ ሽፍር ጠቢዐት እግል ልልመዶ ትፋነው። መስኡል ውሕደት ዐማር እቅትሳድ መሀንድስ ዳዊት ብርሃነ እብ ጀሀቱ፣ ወራታት ሕፍዘት ማይ ወትርበት እብ ዋጅብ ሐቆ ትሰርገላ ወሐረስቶት ምን ቀዳሞም ሐቆ ትዳለው እሉ፣ እተይ ሐርስ ክምሰል በርክት እንደ ሸርሐ፣ እተይ ሐርሶም እግል ለዓቡ ሐረስቶት እብ ሰብ መቅደረት ለልትሀየቦም ድሩስ እት ፍዕል እግል ልሽቀው እቡ ትወሳ። መሻርከት እብ ጀሀቶም መሓደረት ዲብ ሽቅሎም ለትሰድዮም ክምሰልተ እንደ ሐበረው፣ ዲብ ግርሆም መታብዐት ዲብ ወዱ ደማነት ለቡ እተይ እግል ልቀድሞ ክምሰልቶም ሐበረው። ኮንፈደራልየት ሸቃለ ኤረትርያ ፈርዕ አቅሊም ቅብለት በሐር ቀያሕ እብ መናሰበት ሄለል ማዮ እድንያይት አምዕል ሸቃለ ዲብ ዮም 21 አብሪል ዲብ ባጽዕ ዲብለ እግለ ህለው ሸቃለ መሓደረት ሀበት። እለ መታክል ሸቃለ ዲብ መርሐለት ሓድረት እበ ልብል ርእስ እብ መስኡል ሽኡን ስያሰት ጀብህት ሸዕብየት እግል ዲሞቅራጥየት ወዐዳለት ዲበ አቅሊም አሰይድ እድሪስ ዐሊ ለተሀየበት መሓደረት፣ ዲብ ታሪክ ሐረከት ሸቃለ ኤሪትርያ፣ ዲብ መደት እስትዕማር ወዲብ ሐዞት ወተእሲር መትነዛም ሸቃለ ዲብ ናይ ስያሰት ወግድለ ስላሕ ለአተንከበት ዐለት። አደቃብ መትነዛም ሸቃለ መጦር ዓበዮት አፍረዮት፣ ዲብ ወቀሎት ፈሀም ስያሰት አፍራድ ወመጅተማዕ ዶር ዐቢ ክምሰልቡ ለሐበረ አሰይድ እድሪስ፣ መሻረከት ዛይደት ክምሰል ተአትሐዜ ሸርሐ። ዲብ ደንጎበ ሸቃለ ዲብ ናይ ስያሰት፣ እቅትሳድ ወእጅትማዕየት መጃላት ዶር ሜርሓይ ለቦም ሽከረት መጅተማዕ ሰበት ቶም፣ ዲበ ትትሐዘ ደረጀት ዐቦት እግል ልብጽሖ ጅህድ ሕበር ናይ ክለን ጀሃት ምህም ክምሰልቱ አተንብሀ። መሻርከት እብ ጀሀቶም ክእነ ለመስል ሲምናራት እግል ልተላሌ እንደ ትፋነው፣ ፈሀም ስያሰት ሸቃለ እግል ልትወቀል፣ ዲብ ቅደይ ሓድር ለአተንከበ ክቱብ አትፋዝዖት ዲብ ክሉ እግል ልትባጸሕ ትፋነው። እሊ ክእነ ዲብ እንቱ፣ እብ መናሰበት ሄለል ማዮ እድንያይት አምዕል ሸቃለ ዲብ ዮም 18 አብሪል ዲብ መቅበረት ምሔርበት እም ክሉ ኬወ ነዳፈት ገብአት። ምን ተለፍዝዮን ኤረትርያ አክባር ካርጅ ሐቆለ መዐደይት አቀብለኩም እቡ። አክባር ካርጅ ኢራን ወአሜሪካ። ርኢስ አሜሪካ ዶናልድ ትራምፕ ዲብ ዮም 22 አብሪል እግል ለአክትም ለዐለት እግሉ ምስል ኢራን ለአትባጽሐ ናይ ዶሉ እትፋቅ አብጠሮት ዘብጥ አትራየመዩ። ርኢስ ትራምፕ ለእትፋቅ ኢራን ዋድሕ ይማማተ እስክ ትቀድም እግል ለአተላለ ክምሰልቱ አትአመረ። ለእትፋቅ እግል ልምደዱ በራምጅ ክምሰል አለቡ ሸርሕ ለዐለ ርኢስ ትራምፕ፣ ኢራን ለእብ አሜሪካ ትቀደመ ዲበ ይማም እንደ ትከበተት ዲብ ውፋቅ ሐቆ ኢበጽሐት፣ ለገብእ እተ ህጁማት እግል ለአተላለ ክምሰል ቀድር ሕቡር ሀላ። እሊ ክእነ ዲብ እንቱ፣ ምን ወእስክ ሚናት ኢራን ለትገብእ ሐረከት መራክብ እግል ትትከረዕ ለትቀረረ መኔዕ፣ ኢራን ዲብ ውፋቅ አስክ ትበጽሕ ክም ሰብት ርኢስ ትራምፕ እብ ተውሳክ ሻርሕ ህላ። ለምስዳር ለትቃወመ ወዚር ካርጀት ኢራን ዐባስ ኢራቅጂ፣ ምነ ዐለኖት ሐርብ ክምሰል ኢፈንትየ እንደ ሐበረ፣ ዐዱ መሳልሐ እግል ትዕቀብ ለትወድዩ ግድለ ክምሰል ተተርዱ አፍሀመ። ሚናት ዐዱ እግል ልትደበእ ለትነሰት ምስዳር፣ እትፋቅየት አብጠሮት ዘብጥ ለትከይድ ወህድግ ለተናቅፍ ክምሰልታመ አብርሀ። ጌምያይ ሃይባይ ቃል መጅልስ ኢራን መህዲ መሐመዲ እብ ጀህቱ፣ ርኢስ ትራምፕ ለነስአ ምስዳር መዲድላ እትፋቅ ተርጀመት ክምሰል አለባ እንደ ሐበረ፣ ለዲብ ሚናት ዐዱ ፍሩድ ለሀላ መኔዕ ሐቆ ኢትራፍዐ፣ በሊስ ዐስከሪ እግል ልትሀየብ እተ ክምሰልቱ ሕዙር ሀላ። አሜሪካ ወኢራን ዮም ዲብ ፓኪስታን ናይ ካልአይት ደርበት ህድግ እግል ሊደያ ስታት ጽቡጥ ምንመ ዐለ፣ ኢራን እተ ጀልሰት ሻርክ ሚ ኢፋለ ክምሰል ኢቀረረት ልትሀደግ ሀላ። እስራኤል ወሐረከት ሕዝቡላ እብ ኪደት እትፋቅየት አብጠሮት ዘብጥ ሕድ ሸክየ ክምሰል ህለያ ትሸርሐ። ሐረከት ሕዝቡላ ዲበ አፍገረቱ ሸሬሕ፣ እስራኤል ዲብ ብንየት ተሕትየት መደንየት ልብናን እተ ትወድዩ ለህሌት ህጁማት፣ ለዲበ ሐልፈት ሳምን ባጽሐት ናይ ዶሉ እትፋቅየት አብጠሮት ዘብጥ ለከይድ ክምሰልቱ እንደ ሸርሐት፣ ክም በሊስ ናይለ እብ እስራኤል ለጀሬት ኪደት ሰዋጌን ለአለበን ጥያራት ወሰዋሪክ ዲብ እንክር ቅብለት ለዐድ ክምሰል ለክፈተት አመረት። እስራኤል እብ ጀህተ ሐረከት ሕዝብላ ዲብ እንክር ግብለት ልብናን ዲበ ሀላ ዴሽ ሰዋሪክ እንዴ ሞጥዐት ለእትፋቅየት ክምሰል ኬደተ ሸኬት። እስራኤል ወልብናን 10 አምዕል ለጸንሐ ናይ ዶሉ እትፋቅየት አብጠሮት ዘብጥ እግል ሊደያ ዲበ ሐልፈት ሳምን ክምሰል ትፋሀመያ ለልትዘከር ቱ። ለእትፋቅየት ሕኩመት ልብናን እብ ሐረከት ሕዝብላ ወብዕዳም ስሉሓም ዲብ እስራኤል ህጁማት እግል ኢልግበእ መስኡልየት እግል ትንሰእ ወእስራኤል ህዬ ዲብ ልብናን ዐፍወን። ወእስራኤል ህዬ ዲብ ልብናን ለትወድዩ ህጁማት እግል ተአብጥር ለትብል ተ። ምናተ ለእትፋቅየት ምን ዮም 17 አፕሪል ዲብ ፍዕል ክምሰል ትውዕል ወሐር ዝያድ 600 ዶል እብ እስራኤል ክምሰል ከየደት ሐረከት ሕዝብላህ ትላኬት። ምን መአንበት ወሬሕ ማርስ ዲብ ልብናን ትወድዩ እበ ለዐለት ህጁማት ዝያድ 2100 ነፈር መይቶ ዲብ ህለው፣ ዝያድ 6000 ህዬ ክምሰል ትጃርሐው ወ1.2 ሚልዮን ምን ስካን ለዱለት ክምሰል ሸዕተረው ተቃሪር ለአፍህም። ርኢስ ዩክሬን ቮሎድሚር ዜሌንስኪ ባጠር ለዐለ እብ ዐነድር ድሩዝባ ለገብእ ሓላፍ እብ ሐዲስ ክምሰል አንበታ ተአመረ። ወራት አትሳናይለ እብ ህጁም ሩስያ ባጥር ለክምሰል ዐለ ወራት አትሳናይ ናይለ ህጁም ሩስያ ደማር ለጀሬት እቱ ዐነድር ብትሮል ክምሰል ተመት ወክድመት እግል ለሀብ ዱሉይ ክምሰል ሀላ ርኢስ ዜሌንስኪ ዲብ መሕበራይ ወሳኢል ዲበ ነሽረዩ ክቱብ ሐበረ። እበ ዐነድር ለትገብእ ወራት ሓላፍ ብትሮል ምን ዮም 22 አፕሪል ክምሰል አንበተት መሻርሕ ሀላ። ዩክሬን ምነ ሐልፈ ወሬሕ ጃንወሪ እበ ከጥ ለገብእ ከደማት ብትሮል እብ ጥርቱ ክምሰል ዐለት ለልትአመር ቱ። ህንጋሪ ወስሎቫክያ ዩክሬን ለነስአተ ምስዳር እንደ ትቃወመያሀ፣ እትሓድ አውሮበ ዲብ ሩስያ እግል ልቀርሩ ለአመመ ዕልብ 20 መነዕ ሐዲስ ወእግል ዩክሬን 106 ቢልዮን ዶላር እብ ሸክል ሰልፈት እግል ለሀብ ለአፍገረዩ እብ ናይ ቪቶ ሐቀን ክምሰል ከርዐያሁ ልትዘከር። ስሎቫክያ እግል ዩክሬን ለተህይብ ለዐለት ከደማት ከህረበት ክምሰል አብጠረቱመ ልትአመር። ክልኤ ለዱለት ዩክሬን እብ ምስምሰ ሲያሰታ እምባታት ለዐነድር ክምሰል አትአደጋታ ሻክያ ዲብ ህለያ፣ ዩክሬን ለአከት እብ ህጁም ሩስያ ደማር ጃርየት ዲቡ ክምሰል ዐለት እንደ ሐበረት ለሸክወት ክምሰል ነክረተ ለልትዘከር ቱ። ሓይሳም ወሓይሳት ናይ እለ ሰዓት አክባር እግል አትምም ገሌ ጽበጥ አርእሱ እድግም እግልኩም። ወፍድ ኤረትርያ ዲብ 47ይ እጅትማዕ ልጅነት ሰብ መቅደረት ሕቁቅ ወአድሐን አጀኒት ተውደ ሀበ። ከዛን ከርከበት ጽበጥ ማይ እንደ ረዘቀ እተ ዲብ እተይ ወራታት ጀራዲን ዶር ቀድም ክምሰል ሀላ ትሸርሐ። እት ምዴርየት ግብለት ደንካልያ መትነፋዕ ሸዐብ ዲብ ከደማት እጅትማዕየት ለልትሐመድ ክምሰል ቱ ተሐበረ። ርኢስ አሜሪካ ዶናልድ ትራምፕ ናይ ዶሉ እትፋቅ አብጠሮት ዘብጥ አትራየመዩ። እስራኤል ወሐረከት ሕዝቡላህ እብ ኪደት እትፋቅየት አብጠሮት ዘብጥ ሕድ ሸክየ ህለያ። ርኢስ ዩክሬን ባጥር ለዐለ ዐነድር ብትሮል ድሩዝባ እብ ሐዲስ ክምሰል አንበተ አትአመረ። ከሐይሳም ወሐይሳት መተቅብለት እግል ዮም ምሴት ዱሉል ለዐለ አክባር እትለ ተምም። ምሴት ኬር ወበርከት ምስል ለተሌ በራምጃትና።